ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲସେ ଥିବେ। ଆଉ ଇହାଦେ 7 ବାଜିଲାନ, ଆଉ ଯେନ୍ ଥଣ୍ଡା ନି କହୁନ, ପୁରାପୁରି କେତେ ଡିଗ୍ରୀ ଅଛି ଯେ ଭଗବାନକେ ଜଣା ବାବୁ, ପୁରା ବେଣ୍ଡ ବାଜିଯିବା। ଆଉ ଇହାଦେ ସକାଲୁ ସକାଲୁ 7 ବାଜିଲାନ। ଦେଖୁନ୍, ନିଶା ଆଜି ତାର୍ କ୍ଲାସ୍ ଅଛି 12:30 ବଜେ ତକ୍। ବେଲେ ଇଟା ଭେଣି ଭୁଜା ଆଉ ମତେ ପରଟା, ଭେଣି ଭଜା ନହେଲେ ପୁରୀ କରିଦେବା ବୋଲୁଥିଲା। ବେଲେ ତାର୍ ଲାଗି ଇଟା ଭେଣି ଭଜା ପହେଲା ବସେଇଦେଲିନ। ପୁରା ଥରି ହଲି ଯାଉଛେ, ଏନ୍ତା ଥଣ୍ଡା ଲାଗୁଛେ ଯେ। ଆଉ ଟିକେ 10 ମିନିଟ୍ ଖଣ୍ଡେ ଯାଉ ଆର୍ ପୁରୀ କରମି ଲାଷ୍ଟ ଲାଷ୍ଟ ବେଲକେ ବୋଲୁଛେ, ଥଣ୍ଡା ହେଇଯିବା। ବେଲେ ଦେଖୁନ୍, ଭେଣ୍ଡି ଭଜା କେନ୍ତା ମସ୍ତ ମସ୍ତ କରି ବନେଇଦେବ ବୋଲୁଥିଲା, ତ ମସ୍ତ କରି ହିଁ ବନେଇ ଦଉଛେଁ। କେନ୍ତା ଲାଗ୍ବା ଯେ କିଏ ଜାନେ। ଯାହା ହଉ, ଗୋଟେ କହିକରି ଭେଣି ଖାଇମି ବୋଲଛେ ନି କେଁ, ସେଟା ଖୁସ୍ ଲାଗୁଛେ। ସବୁଦିନ ଭେଣି ଭଜା ଦେମି ଏଥର, ଯେବେ ବି ଟିଫିନ୍ ନେବା। ଆଉ ଇଟା ଦେଖୁନ୍, ଇଟା ନିକେ ଭେଣ୍ଡି ବନେଇ ଦେଇଛେଁ, ଆଉ କ୍ରିସ୍ପି ଭେଣ୍ଡି ଭଜା ବନାବ ବୋଲିଥିଲା, ବେଲେ ପୁରାପୁରି କଡ଼କ କରି ବନେଇ ଦେଇଛେଁ, ପୁରା ସ୍ପାଇସି। ଆଉ ଇଟା ପୁରୀ ବି ଗରମ ଗରମ ପୁରୀ ଛାନି ଦେଇଛେଁ ଚାରଟା, ଚାରଟା ବେଲେ ଚାରଟା କି ପାଞ୍ଚଟା ଅଛେ। ଆଉ ତାର୍ ଟିଫିନ୍ ଏଟା ଭରି ଭୁରା ଦଉଛେଁ। ତାପରେ ଯେନ୍ ଥଣ୍ଡା ଲାଗୁଛେ ନିକେ ଉଠବାର୍ ଲାଗି ବି ମନ୍ ନାଇଁ ଲାଗବାର୍, ବାକି କାଁ କରବେ। ଆଉ ରିଶାର ସ୍କୁଲ ଷ୍ଟାର୍ଟ ନାଇଁ ହେବାର୍ ତାଲି, ତାର୍ ହେଇଗଲେ ତ ନିକେ ଆଉ ଟେନସନ୍ ପୁରା। ତ ଏଇଟା ଦେଖୁନ୍, ଏଇଟା ମୁଇଁ ଟିଫିନ୍ ଭରି ଦେଲିନ। ଆଉ ଇହାଦେ 7:15 ଆଡ଼େ ହେଇଛେ, ଇଶା ରେଡ଼ି ହଉଛେ ଯିବାର୍ ଲାଗି। ଘରର ଅବସ୍ଥା। ଆଉ ଆମର୍ ଚଣ୍ଡୀ ଇହାଦେ ଶୋଇକି ଉଠୁଛନ୍। ହଁ ବେଟା, ପୁରା ବୁଢ଼ୀକେ ଖାଲି ଚିଟକି ଦେତି, ଚିଟକୁ ଦେତି, ଚିଟକୁ ଦେତି। ब्रश करेंगे? क्या खाएंगे? ହନ୍ ଦେଖବ। ଏ ମୁହଁ ଟିକେ ଦେଖା, ମୁହଁ ଟିକେ ଦେଖା, ଇଆଡ଼େ ଦେଖା, ଏ ଗୁଡ୍ ମର୍ଣ୍ଣିଂ କରିଦେ। କାଲି ରାତିରେ କେନ୍ତା କିଏ ନାଟ କରୁଥିଲା? ବେଟା। ବାପା ଇହାଦେ କାଣା ଆନିଦେବେ ମାମୁନ୍ ଲାଗି କି? କାଣା ଆନିଦେବେ ମାମୁନ୍ ଲାଗି? ତୁତୁଲ। ଖାଲି ତୁତୁଲ। କାଲି ଚେଟ୍ କେନ୍ତା ଦିଦି ଖାଇଦେଲା। ମାମୁନ୍ ବି ଖାଇଦେଲା ନା। ଦିଦି ନୁ ଆନିକରି ଟିକେ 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 କରି କରି। ଆଜି ଚେଟ୍ ଆନଲେ କି ନି ଲୁକେଇ ଦେମା। ଦିଦିକେ ନି ଦଉଁ, ଓକେ? ଚାଲ, ବ୍ରଶ କରବ, ଚାଲ। ନାଇଁ ବେଟା, ହନ୍ ନି ଦେଖନ୍, ଶୋଇକରି ଉଠିଲେ ବ୍ରଶ କରସନ୍, ମାମ୍ ମାମ୍ କରସନ୍, ତଲକେ ଯିମା, ରାନ୍ଧୁ ରାନ୍ଧୁ କର୍ମା ଫେର୍। ତ ସୋ ଯା, 12 ବଜେ ତକ୍ ସୋ ଯା। ତ ଇହାଦେ ବ୍ରଶ କରେଇଦେଲି ଚଣ୍ଡୀକେ, ବ୍ରଶ କରେଇକରି ଇହାଦେ ମକା ଚିପ୍ସ ଦିଅ, ହନ୍ ଦିଅ, ଇଟା ଏତ୍କି କାଲି ଘିନିଥିଲି ଇଟା। ଆଜି ସଫା ହେଇଯିବା ସବୁ। ଯା ସୁସୁ କରିକି ଆଇବୁ ଯା। ସୁସୁ ନି ଲାଗବାର୍? ଧର। ହନ୍ ଦେଖବୁ। ଦିଦି କାହିଁ ଗଲା? ସ୍କୁଲ ଗଲା। ଧର। ତ ଇଟା ଆମେ ଚୁଇଲ୍ ଥି ରନ୍ଧାବଢ଼ା କରୁଛୁଁ। ଇହାଦେ 12 ବାଜଲାନ, ଇଶା ବି ସ୍କୁଲରୁ ପଲେଇ ଆସ୍ଲାନ। ଆଉ ଇଟା ଦେଖୁନ୍, ଇଟା କୁବି ଚିପ୍ସ ନାନୀ ଇଟା ଛାନୁଛନ୍। ଆଉ ବାହାରେ ନିକେ କାଁ ଥିଲେ କି ଆପଣମାନେ ଭାବୁଥିବେ ଚୁଇଲ୍ ଥି ରାନ୍ଧୁଛନ୍ ବୋଲିକିରି, ବେଲେ ନିକେ ଶୀତ୍ ଯେନ୍ତା କରୁଛେ ନିକେ, ଆଉ କାଠ୍ ମାନେ ଥିଲା ଆମର୍ ଯେତେ ପ୍ଲାଇଉଡ୍ ମାନେ ସବୁ ଥିଲା, ବେଲେ ସେଟା ମାନେ ସବୁ ଜାଲି ଦଉଛୁଁ, ଆର୍ ଭାତ୍ ବି ରାନ୍ଧି ଦଉଛୁଁ ଗରମ୍ ଗରମ୍, ପୁରା ମସ୍ତ ଲାଗୁଛେ। ଆଉ ଚୁଇଲ୍ ରନ୍ଧା ଖାନା ତ ଟେଷ୍ଟି ଏକା, ତ ହେଥିର୍ ଲାଗି ସବୁ ଏକା ରାନ୍ଧି ଦଉଛୁଁ। ସବୁବେଲେ ଅଧା ଗ୍ୟାସ୍ ଥି ରାନ୍ଧି ଦଉଛୁଁ, ଅଧା ଚୁଇଲ୍ ଥି ଏକା ରାନ୍ଧି ଦଉଛୁଁ। ଆଉ ଇଟା ଦେଖୁନ୍, ଇଟା ଡାଏଲ୍ ହେଲାନ, ଆଉ ଡାଏଲ୍ ଆଉ ମୁଇଁ ଶାଗ୍ ମୁଇଁ ଗ୍ୟାସ୍ ଥି କରିଦେଲି। ତାପରେ ନାନୀ ହାଡ଼େ ଚିପ୍ସ ଛାନୁଛନ୍। ତାପରେ ଲାଷ୍ଟକେ ଏଛେନ୍ ଝୁନଗା କାଟିଛୁଁ, ଝୁନଗା ଆର୍ ଆଲୁ ଭଜା। ଆଉ ନିକେ କାଲିର ମହି ଥିଲା, ମହି ବେଲେ ସେ ଘି ଯେନ୍ ବନାସନ୍ ନିକେ, ସେ ମହି ଥିଲା ବେଲେ କାଲି ତ ହେଦିନଟା ହେଦିନେ ଖଟା କରେ କାନି, ବେଲେ ନିକେ ଆଜି ଖଟା ଠିକ୍ କରବା ବେଲେ ସେଟାକେ ଆମେ ସେ ଛାଚ୍ ବନେଇଦେମୁ। ଆଉ ଇଆଡ଼େ ଇଟା ମୁଇଁ ବସେଇଦେଲିନ ଝୁନଗା ଆଲୁ ଭଜା, ଆଉ କେନ୍ତା ମସ୍ତ ଲାଗୁଛେ, ପୁରା ଗରମ ଗରମ ଲାଗୁଛେ। ଆଉ ଇଆଡ଼େ ଦେଖୁନ୍, ଇଟା ବାଇଗନ୍ ଆରୁ ଫୁଲକୁବିର ଚିପ୍ସ ହେଇଗଲାନ, ଭାତ୍ ବି ହେଇଗଲାନ। ଆଉ ନିକେ କମ୍ କମ୍ ସ୍ଲୋ ସ୍ଲୋ କରିକିରି ଇଟା ଭାଜଲେ ନିକେ ପୁରା ମସ୍ତ ଲାଗ୍ବା, ଢାପି ଢାପି ଦେମି। ଆଉ ଇଟା ଦେଖୁନ୍ ଝୁନଗା ଆଲୁ ଭଜା। ଆଜିର ଖାନା ଦେଖୁନ୍ ଆନି ସାଇଲିନ, ଆଉ ଇଶା ରିଶା ସେନେ ଗାଧୁଛନ୍, ଏଟା ଭାତ୍, ଆଉ ଇମାନେ ଆଜି ରୁଟି ଖାଇବେ, ବେଲେ ଅଟା ବାହାର କରିଦେଇଛେଁ ଏଟା, ଆଉ ଝୁନଗା ଆଲୁ ଭଜା, ମେଥି ଶାଗ୍, ଆଉ ବାଇଗଣ ଆର୍ ଫୁଲକୋବି ଚିପ୍ସ, ଦାଏଲ୍, ଆଉ ଏଇଟା ହେଲା ଛାଛ୍। ନାନୀ ବନେଇଛନ୍ ମହି, ଇଟା ମହି ଆମର ଯେନ୍ କାଲି ଘି ମରା ହେଇଥିଲା, ବେଲେ କାଲିରଟା ଆଜି ଠିକ୍ ଖଟା ହେଇଛେ। ଆଉ ଏଇଟା ଆଜି ଆମର ଖାନା ପିନା। ଗଲା, ଗଲା, ଗଲା। ତୁଇ ବସି ଦେଇଛୁ ବୋଲିକିରି ଏନ୍ତା ଅବସ୍ଥା ଏଟା ହେଇଛେ ମୋର୍। କେଡ଼େ ସୁନ୍ଦର ମୋର୍ ବକ୍ସ ଗୁଟେ ନି ହେଲେ। ଚଣ୍ଡୀ। କପି ଅଛେ? ତୋର ମ୍ୟାଗି ଖାଇଆ, ତୁଇ ତୋର ମ୍ୟାଗି ଖା। ଦିଦି କେ ଦେ ଦେଖାବା। 10th ପରେ କେନ ପଢ଼ାବ? ଲଣ୍ଡନ। ଲଣ୍ଡନ ଯିବି। AKB ରେ ଏକା ପଢ଼ିଦେମି ନ। ଗୁଡ୍। ନାଇଁ ବୋଲେ ଭାବ। मेरे पास है मेरा। ରଖିଦେ, ଇ ଜରି ରଖିଦେ, ଜରି ରଖିଦେ, ପଛେ ଖାଇବୁ। ଦେ। ଅବେ, ଅବେ, ଅବେ। ଜରିରେ ଭରି ଦେ। ଇଟା କେନ୍ ଜିନିଷ ଦେବାର କଥା ନାଇଁ କି ସେ, ତୋର ମ୍ୟାଗି ଖା। ମୋର୍ ମ୍ୟାଗି କେ ଛିନି ନେଲା ଆଉ। ତୁଇ ତାକେ ରଖିଦେବାର କଥା ନା। ତିନିଟା ତ କରିଥିଲି, ହେ ଲେଟ୍ ରେ ଆଏଲା। ମୁଇଁ ଫେର୍ କେତେ ଗିନେ ନ ରଖିଥିଲି। क्या खा रही है? मैगी। कैसा है? टेस्टी। ଆଉ ଆଜି ଆମେ ବନାମୁ କୁବି ପରଟା। କୁବି ପରଟା, ଏଇଟା ସବୁ ଦେଖୁନ୍ କୁରି କୁରା ଦେଇକରି ଉଇଲି ଉଲା ପେଲା ଭାଜବାକେ ପଡ଼୍ସି, ନିହେଲେ ନିକେ ଭଲସେ ନି ହୁଏ। ଆଉ ଏଇଟା ଆଉ ନିକେ ସିମିଆ ଆଉ ସୁଜି ଖିରି ଆଉ ଚଟନି ବନେଇଦେମୁନ। ପରଟା ସାଙ୍ଗେ ତ ଚଟନି ଭଲ୍ ଲାଗ୍ସି, ଆଉ ତରକାରୀ ପତର୍ ଭଲ୍ ଲାଗେନି, ତ ତରକାରୀ ପତର୍ ଆଜି ମୁକ୍ତି। ଆଉ ନିକେ ଏଇଟା କୁବି ପରଟା, ଫୁଲକୁବି ପରଟା ଏଇଟା। ଆଉ ନିକେ ଏଇଟା ଦେଖୁନ୍, ସିମିଆ ବି ଇଆଡ଼େ ଏଇଟା ହେଇଗଲାନ। ତ ଏଇଟା ଥିଲା ଆଜିର ଆମର୍ ଡିନର୍। ଡିନର୍ ବୋଇଲେ ମସ୍ତ ଡିନର୍ ଅଛେ। ବାକି କାଲି ଭିଡ଼ିଓ ଇନଷ୍ଟାରେ ଯେନ୍ ମାନେ ଦେଖିଥିବେ, ଆଉ ପରଟା ଆମକୁ ନାନୀକେ ମତେ ନି ହେଲା ଗୁଟେ ଗୁଟେ ଲାଷ୍ଟରେ ହେଲା ବେଲେ ନିକେ ଆମେ ଫେର୍ ଲାଷ୍ଟରେ କାଣା ଖାଇଲୁ ଜାନିଛନ୍? ଚଟନି ଆର୍ ଭୁଜା, ଯେନ୍ ଚଟନି ବଟା ହେଇଥିଲା, ସେ ଚଟନି ଆଉ ନିକେ ଭୁଜା, ତ ସେଟା ତ ବେଷ୍ଟ କମ୍ବିନେସନ୍ ହେ, ମସ୍ତ ଲାଗ୍ସି ଚଟନି ଆଉ ଭୁଜା କରି। ଆଉ ସବୁ ଫୁଲକୋବି ପରଟା କରି ସାରିଲୁନ, ପରଟା ଆଉ ଚଟନି ଆଉ ଏଇଟା ବସ୍ ସିମିଆ ସୁଜିର ଖିରି। ମା, ଏନ୍ତା ମରେଲା ପରଟା କେନେ ଦେଖିଛ? ଏଇଟା ନେ। ସବଟା ନେ। ମରେଲା ବେଲେ? ଆମେ ନି ଖାଇମୁ। କାହିଁ ଗଲୁ ରେ? ଇଆଡ଼େ ଆ ରେ। ଦେହ ମୁଡ୍ ପୁରା ମୋର୍ ଥରି ହଲି ଗଲା ରେ, ଯେନ୍ ଥଣ୍ଡା ଲାଗୁଛେ ଯେ। ଭାଇ, 10 ଡିଗ୍ରୀ ସେଲସିୟସ। ରାତିର୍ 12 ବାଜଲାନ, ଦେଖୁନ୍ ଟିକେ, ଟାଇମ୍ ଟିକେ ଦେଖୁନ୍, ରାତିର୍ 12 ବାଜଲାନ। ହେଁ, ଇହାଦେ ତାକେ ହଗା ଲାଗୁଛେ, ରାତିର୍ 12 ବଜେ ସବୁଦିନ। ସବୁଦିନ 11-12 ବଜେ ତାକେ ହଗା ଲାଗ୍ବା ରାତି। ଦିନ ଯାକ କାଁ କରୁଥିସୁ ତୁଇ? ଖାଲି ଇହାଦେ ଠୁସି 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 ପେଟ୍‌କେ ଏଡ଼େ କରିଦେବା, ଆଉ ଇହାଦେ ରାତିର୍ 12 ବାଜଲେ ହଗା ଲାଗ୍ବା, କାଁ କରବା ଆରୁ? ମୋର୍ ଦେହ ମୁଡ୍ ଥରି ହଲି ଯାଉଛେ ପୁରା। ଆଜ୍ କାଲ୍ ଠାନୁ ଯେ କାଣା? पागल दीदी है। पागल दीदी है? हाँ। तू कैसी है? तू तो बड़ पागल है। ତୁତୁଲଟେ ଖାଇବୁ କେଁ? ତୁତୁଲଟେ ଖାଇବୁ? ଖାଇବୁ? फिर ऊँ करूँगी। फिर ऊँ करेगी? इधर से ठूसती रहे, इधर से ऊँ करती रहे। थकी फिर मैं राते ऊँ करूँगी मैं। ରାତି ଉଁ କରବୁ ତ? କାଲି ଯଦି ରାତି ଉଁ କଲୁ କି ନି, ସିଧା ବାଥରୁମର ଲାଇଟ୍ ଲିଭେଇ ଦେମି ଆର୍ ଏକଲା ଥିବୁ। ଏକଲା ଥିବୁ, ମୁଇଁ ଆର୍ ବାଥରୁମ ଫାଥରୁମ ଯାଏନି, ଏତେ ଥଣ୍ଡାରେ ମୁଇଁ ଯାଇ ନି ପାରେ। ତୋର ବୁଆକେ ଡାକବୁ ନି ହେଲେ। ଦେଖିଥିଲା 15। ଫେର୍ ବାବା ସିଟା ହେଇକିନା ଫେର୍ ପଡ଼ିଗଲା, ଫେର୍ ଘୁସି। ଦେଖ କେତେ 13 ଡିଗ୍ରୀ ଅଛି, ଗରମ ଅଛି। ଶୀତେ ମରିଗଲି ନା ମୁଇଁ, କଶ୍ମୀର ବାଗିର୍ ଲାଗୁଛେ ମତେ। ଭାగ్। କାଁ ଫେର୍ ଘୁଷୁରୀ ଭଲିଆ ହେଲୁ? କାଁ ଘୁଷୁରୀ ଭଲିଆ ହେଲୁ? ଫେର୍ ଘୁଷୁରୀ ଭଲିଆ ହେଲୁ? ଫେର୍ ଘୁଷୁରୀ ଭଲିଆ ହେଲୁ? କାଣା ହେଟା? ବନ୍ଦି। ବନ୍ଦି? ଚୁଡ଼େଲ। चुड़ैल। चुड़ैल तो तू है। ये क्या है? मंकी। मंकी। और ये क्या, ये कौन है? ये कौन है? ये चुड़ैल। मम्मी, अब मंकी ये। କିଏ, କିଏ? अब ये मंकी है। क्या माखी हूँ? अब उंगली झरा जा रहे और ये मंकी रे। Hand wash. हाँ। मैं लेट्रिन जाऊंगी, मैं हैंड वॉश करूंगी मैं। जा, हैंड वॉश करेगी, जा। ठीक है, जाती हूँ। जा, गेट आउट। वहीं पर बाथरूम में रहना। मैं खोलूंगी, लाते मारूंगी और मैं एक तोड़ूंगी और मैं बाहर आऊंगी मैं। मैं यहाँ से लॉक कर दूंगी, कैसे नहीं तोड़ पाएगी। ଏକ ଭାଙ୍ଗୁଙ୍ଗି, ସେଟା ପଡଲା ମୋ ଉପରେ। ହ୍ୟାଣ୍ଡଲ मैं जंप करूंगी, टीचर मैं बाहर आऊंगी मैं। अंदर छिपकली है, छिपकली के साथ रहना, ठीक है? क्या हुआ? दे, मेरा बंदर है ये। अरे, मेरा बंदर है। ତୋର୍ ସବୁ କାରନାମା ମାନେ ମୁଇଁ ସବୁ ଭିଡିଓ ବନଉଛେଁ, ତ ସମସ୍ତେ ଦେଖବେ କେତେ ଖତରନାକ ଛୁଆ। ହେବୁ କି ନି? ତୋର୍ ହଜବେଣ୍ଡ ଟିକେ ଦେଖ, କାଣା ଆଫତ ଛିଡ଼ା ହେଇଛି। ମରବୁ ରେ ଶଲା ଉଠଲେ। ବାପା ଡାଇ ଗଲେନ, ତୁ ଚୁପ୍, ପାଟି ବନ୍ଦ କର। ଦେ ବନେଇଛ ତାର, ଆଉ 25 ବରଷ ତାର ହଜବେଣ୍ଡ ଦେଖିଲେ। ର, ମୋର୍ ଯେତେବେଲେ ନାତି ନାତେନ୍ ହେବେ କି ନି, ହେତେବେଲେ ଦେଖିବେ ମୋର୍ ମା କାଣା ଥିଲା। ମୋର୍ ମା ଏତେ ରଣଚଣ୍ଡୀ। ଏ ମମ୍ମି। ହେଁ? ଏ ମେ ତାର ଛିଆ ଦେ। ଏ କାଲି ମା, ମମ୍ମି କାନି, କାନି, କାନି ସବୁ ହାତା ରେ। ଓ, ତୁଇ ଶାଦି ନି କରୁ ତ, କାନ୍ଦମି। ନାଇଁ। କରବୁ। ତୁଇ କାଲି ରେ। ଦିଦିର୍ ଶାଦି ହେବା। ତୁଇ କାଲି ରେ। ଆଉ ମାମୁନ୍ ଶାଦି ନି କରେ? नहीं, मैं मम्मी साथ दूंगी मैं। मम्मी के साथ रहेगी तू? नहीं, मैं मम्मी साथ दूंगी। ओके बेटा, thank you. दीदी का शादी करेंगे तो? ओके बेटा, thank you. Mummy, चूल्हा दीदी शादी कर लेंगे। ଚୁଲା ଦିଦି? ହେଁ? ଚୁଲା ଦିଦିର ଶାଦି କର୍ମା ତ? ଏଇଟା କର୍ମା।